ହଇ ନଉଛେଁ, ଯାଅ। ଛତା ନେଇ ଯିବୁ ହେଲା। ଇଟା ଦେଖୁଥିବ, ଟାଇମ୍ ହଉଛେ 5:45, ମାନେ ଆମର୍ ଘଡ଼ିଟା 10 ମିନିଟ୍ ଫାଷ୍ଟ ଅଛେ। ତ କ୍ରିଷ୍ଣା ବାହାରି ପଡ଼ଲାନ ସ୍କୁଲ, ଆଏବା 3 ବଜେ। ଏନେ ସ୍କୁଲ ଏତେ ଦୂର୍ ଅଛେ, ଛୁଆଗୁରା ଲାଗି ଟିକେ ମୁସ୍କିଲ୍ ହେଇଯାଉଛେ। ବାକି କାଏଁ କରବ, ଯିବାର୍ ଲାଗି ତ ପଡ଼ବା। ବାହାରି ପଡ଼ଲା ସ୍କୁଲ, ମୁଇଁ ଏଖେନ୍ 6 ବଜେ ତାର୍ ବେଗ୍ ନେଇଦେବି। ହ୍ୟାଲୋ, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ସଭେ? ଆଉ ବର୍ଷା ସକାଲୁ ବହୁତ ହଉଛେ। କ୍ରିଷ୍ଣାର ଛୁଟି ନିନ ସ୍କୁଲ, ସେ ଯାଇଛେ ସ୍କୁଲ। ଷ୍ଟେଟ୍ ଗଭର୍ନମେଣ୍ଟର ଛୁଟି ଡିକ୍ଲେୟାର କରିଛେ, ବାକି ଏଗୁଡ଼ା ତ ସେଣ୍ଟ୍ରାଲ ଏ, ବେଲେ ଇ ଛୁଟି ନିନ ଆଏଜ୍। ଏତେ ବର୍ଷାରେ ବି ସକାଲୁ ଗାଧିକିରି କହୁଛେ, ମା ଜାଡ଼ ଲାଗୁଛେ, ଫିର୍ ବି ଗଲା ସ୍କୁଲ। ତ କାଲ୍ ନୂଆଖାଇ ଥିଲା, ସମସ୍ତଙ୍କେ ନୂଆଖାଇ ଜୁହାର। କେନ୍ତା ନୂଆଖାଇ ମନାଲେ ସଭେ? ସଭେ ଭଲ୍ ହିଁ ମନେଇଥିବେ। ତାରପରେ ଆମେ ନି ଯାଇନ ଏଥର ଘରକେ, କାଏଁଯେ କି ଆମକେ 10-15 ଦିନ ବାଦ ଯିବାର ଅଛେ, ବେଲେ ଏଖେନ୍ ଯଦି ଯାଇଥିତୁ ହେଲେ ପଛେ ଆମକେ ଛୁଟି ନି ମିଲିଥିତା। ତ ହେଥିଲାଗି ଆମେ ନି ଯାଇ, ଆଉ ଇନେ ବି ମନାଲୁ, ଖାନା ବାନା ବନେଇକିରି ଖାଇଲୁ, ଆଉ କାଣା ମନାମୁ। ତ ମୁଇଁ କାଲ୍ ଭିଡ଼ିଓ ରେକର୍ଡ଼ କରି ନି ପାରିଲିନ। କାଁ ହେଲା ଯେ ବୋଇଲେ, ମୋର୍ ଫୋନ୍ରେ ପୁରା ମେମୋରି ଫୁଲ୍ ହେଇଯାଇଥିଲା, ଷ୍ଟୋରେଜ୍ ଫୁଲ୍ ହେଇଯାଇଥିଲା। ଆଉ କେନ୍ସିଟା ମୁଇଁ ଡିଲିଟ୍ ବି କରି ନି ପାରେ, କାଏଁଯେ କି ଫଟୋ ଗୁରା ଥିଲା, ଛୁଆଗୁରାର ଫଟୋ, ଭିଡ଼ିଓ, ଛୋଟ ଛୋଟ ଛୁଆ ମାନେ କେତେ 2 ବର୍ଷର ପୁରା ଫୋନ୍ରେ ଥିଲା ସବୁ ଫଟୋ ଭିଡ଼ିଓ। ତ ମୁଇଁ ଭାବଲି ପହେଲା ଖାନା ଆନା ବନେଇଦେସି, ଟିଫିନ୍ଟା ପଠେଇଦେସି, ତାର୍ ପରେ ମୁଇଁ ଫୋନ୍ର କାମ୍ କରବି। ତ ସବୁ ଡେଗାଲା ବେଲକେ 12:30 ବଜେ ଆନଲି, ସବୁ ଡେଗାଲା ବେଲକେ ଟାଇମ୍ ହେଇଗଲା, 1 ବଜିଗଲା। ତାନୁ ଛୁଆଗୁରାକେ ଖୁଏଇ ପିଏଇକିରି ଶୁଆଲି, ତାରନୁ ମୁଇଁ ମୋବାଇଲର ସବୁ ଡେଗାଲି, ତ ହେତ୍କି ବେଲକେ ଆଉ ଭିଡ଼ିଓ ହିଁ ବନେଇ ନି ପାରେ। ତ ହେଥିର୍ଲାଗି ନୂଆଖାଇର ମୁଇଁ କିଛି ଭିଡ଼ିଓ ସେୟାର କରି ନି ପାରଲି। ତ କିଛି ନି, ଚଲୋ, ଆଜ୍ ହଉଛେ ନୂଆଖାଇର ବାସି ଦିନ। ନୂଆଖାଇର ବାସି କେନ୍ତା କେନ୍ତା ମନଉଛ କହେବ। ଆଉ ଏନେ ତ ବର୍ଷା ବହୁତ, ଥଣ୍ଡା ବହୁତ ଲାଗୁଛେ। 3 ଦିନ, 4 ଦିନ ହେଇଗଲାନ ବୋଧେ, ପୁରା ବର୍ଷା ଲାଗି ରହିଛେ, ବହୁତ ବର୍ଷା। Hello, good morning. यहाँ पे देखो, यहाँ पे, यहाँ पे देखो। हेलो। बोलो, गुड मॉर्निंग। बोलो, गुड मॉर्निंग। बोलो ना, गुड मॉर्निंग। पापा कहाँ है? कृष्णा स्कूल गया है, पापा ड्यूटी गया है। ଆଏଜ୍ ବି 12 ଘଣ୍ଟା ଡ୍ୟୁଟି ଅଛେ, ଆଏଜ୍ ବି ମତେ ଖାନା ପଠାବାର ଅଛେ। ଇନେ ଲୋକ୍ କମ୍ ଅଛନ୍, ଏଖେନ୍ ପୁରା 12 ଘଣ୍ଟା ଡ୍ୟୁଟି ଚାଲିଛେ। बोलो ना, हेलो। Good morning. ଥଣ୍ଡା ଲାଗୁଛେ? କୃତିକର ଆଜ୍ ଛୁଟ୍ଟି ହେ ନା ବେଟା? ଏଟା ଆମେ ଦୁଇ ମା ବେଟା ଗାଧି ସାରିଥିଲେନ। କୃତିକ ନାସ୍ତା ଖାଇ ଖାଇ ଟିଭି ଦେଖୁଛେ। ଆଉ ବର୍ଷା ଯେ ଛାଡ଼ବାର୍ ନାଇଁ, ଖାଲି ବର୍ଷୁଛେ। କେବେ ଛାଡ଼ବା ଯେ ବର୍ଷା କିଏ ଜାନଛେ, ବିରକତ ଲାଗିଗଲାନ। ଏତେ ବର୍ଷୁଛେ, କେତେବେଲେ ବଢ଼ି ଯାଉଛେ, କେତେବେଲେ କମି ଯାଉଛେ। ଆଉ ଏତେ ପାଏନ୍ ବର୍ଷୁଛେ, ଏତେ ପାଏନ୍ ବର୍ଷୁଛେ ଯେ ଆମର୍ ଟିଭି ବି ସିଗ୍ନାଲ୍ ନି ଆବାର୍। ମୁଇଁ ରାନ୍ଧି ବାଢ଼ି ସାରିଦେଲିନ, ଆଉ ଏଖେନ୍ ଟିଫିନ୍ ପେକ୍ କରବି। ମାଖନ୍ ଛାଣଲି, ଅଧା ଛାଣଲି, ସାତଟା, ତାର୍ ବାପାକେ ପଠାବି। ଆଉ କ୍ରିଷ୍ଣା ଆଇଲେ ବାକିଟା ଛଣା ହେବା। ତ ଟିଫିନ୍ ଏଖେନ୍ ପେକ୍ କରବି। ଆଉ 10 ମିନିଟ୍ ଅଛେ, 12ଟା 21 ହେଇଗଲାନ। ତ ଏଖେନ୍ ଟିଫିନ୍ ପେକ୍ କରବି। 12:30, 12:45 ଆଡ଼କେ ଇ ବାଟେ ଆଏସି ଗାଡ଼ି, ଇଆଡ଼େ ଯିସି, ବୋଲେରୋ ଆଏସି, ସବୁ ଲାଇନ୍ ଲାଇନ୍ ଯିସି। ମୁଇଁ ଟିଫିନ୍ ପେକ୍ କରୁଛେଁ, ଭାତ୍, ଦାଏଲ୍ ଆଉ ତରକାରୀ, ଆଉ ଏଇଟା ମାଖନ୍ ଫୁଲ୍। ଇଟା ଅଧା ଛାନଲି ଆଉ ଅଧା ରଖିଦେଇଛେଁ, କ୍ରିଷ୍ଣା ଆଇଲେ ଛାନବି, କାଏଁଯେ କି ଗରମ ଗରମ ହିଁ ଭଲ୍ ଲାଗ୍ବା। ତ ଟିକେ ଢାପି ଢୁପା କରି ରଖିଦେବି। ଫିଲହାଲ ମୁଇଁ ଟିଫିନ୍ ଦେଇକରି ଆଏସି, ଟିକେ ଢାପି ଦେମା। ଟିଫିନ୍ ଦେଇକରି ଆଏସି, ଟାଇମ୍ ହେଇଗଲାନ 12:30। ଦେଖ, ଏନ୍ତା ପାଏନ୍ ବର୍ଷୁଛେ ଯେ ବର୍ଷୁଛେ ଯେ ଆଉ ଛାଡ଼ବାର୍ ନି, ପୁରା କଣ୍ଟିନ୍ୟୁ। ସକାଲନୁ 12:30 ହେଇଗଲାନ। ଏକ୍ଚୁଆଲି ରାତି ବି ବହୁତ ବର୍ଷଲା, ବାକି ସକାଲନୁ ବି ନିହା ଛାଡ଼େ। କେଭେ ଛାଡ଼ବା ଏଇ ବର୍ଷା ଯେ କେ ଜାନଛେ। କେତେବେଲେ ବିସର୍ଜନ ଅଛେ ଗୋ? 12 ଘଣ୍ଟା ଥିଲା, 12 ଘଣ୍ଟା ଡ୍ୟୁଟି ଥିଲା, ରାନ୍ଧଲି ଟିଫିନ। ହଁ, ହଁ, ନି। ଗୁଟେ ଯାଇଛେ ସ୍କୁଲ, ସ୍କୁଲ ଯାଇଛେ ବଡ଼ଟା। 4 ବଜେ। ହଁ, ହଇ, ହଇ। ହଁ, ହଁ। ୟାକୁ ନେଇକି କୁଆଡ଼େ ଯିବ? ଇଟା ହଉଛେ ଗଣପତି ବିସର୍ଜନ। ଦିଦି ଡାକୁଥିଲେ, ବାକି ବର୍ଷା ଲାଗି ନି ଯାଇନ। ପ୍ରୀତିକେ ନେଇକରି ଆଉ କେନେ ଯାଇ ହେଇଥିତା।